ၸိုင်ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၶႃႈ တေမႃးၼႄလွၵ်းလၢႆးသိုဝ်ႉ ဢၼ်ပဵၼ်ၵႂၢႆႇ BTC ဝႃႈ ETH ဝႃႈ BNB ၵေႃႈၸိူင်ႉၼႆၶႃႈၼႃႇ။ ပေႃးၶႂ်ႈတေပႅတ်ႉၵႂၢႆႇႁႃႉ ဢၼ်ၼၼ်ႉ Ethereum ၼၼ်ႉ BNB ၶႃႈၼေႃႈ Binance Coin ၶႃႈၼေႃႈ။ မႃးတၢင်း မႃးတီႈထရဵတ်ႉၼႆႉၶႃႈၼေႃႈ မႃးတီႈသပွတ်ႉၶႃႈၼေႃႈ။ ယၢမ်းမႃးတီႈသပွတ်ႉၼႆႉ မႃးတီႈသပွတ်ႉၼႆႉ တေပဵၼ် ဢဝ်တေႃႇလႃႇသိုဝ်ႉၵမ်းသိုဝ်ႉၵၼ်။ ဢူဝ်ႇၶေႇ မႃးလႄႈၼႃႇ မႃးတူၺ်းၶႃႈၼႃႇ။ ၶၼ်မၼ်းတေႃႈလဵဝ်ၵေႃႈ တႄႉၶၼ်မၼ်းတေႃႈလဵဝ် မီးယူႇမွၵ်ႈၵႃႈႁိုဝ်ၼႆႉ မၼ်းၵေႃႈၸၢင်ႈ တေႃႈလဵဝ် ၶၼ်မၼ်းၵေႃႈ မီးယူႇၵႃႈၼၼ်ႉၼႃႇ။ ဢၼ်ၼၼ်ႉတေပဵၼ်ၶၼ် ID BTC ဢူဝ်ႇၶေႇ မၼ်းၵေႃႈႁၼ်ဝႆႉတီႈၼၼ်ႈၼေႃႈ။ ဢူဝ်ႇၶေႇ မႃးၼႆႉၶႃႈၼေႃႈ။ ၼၼ်ႉပဵၼ်ၶၼ် BTC တေႃႈလဵဝ်ၶႃႈၼႃႇ။ 78,900 ၶႃႈၼႃႇ။ 78,900 မိူဝ်ႈၼႆႉ ၶၼ်မၼ်းတူၵ်းႁႅင်းဝႆႉၶႃႈၼႃႇ။ 78,900 ဢူဝ်ႇၶေႇ ႁဝ်းၶိုၼ်းၸၢင်ႈ ႁဝ်းတေသိုဝ်ႉၼႆဝႃႇၶႃႈၼေႃႈ။ မၼ်းၼႆႉ ႁဝ်းတေသိုဝ်ႉၼႆႉ ပရၢႆႉၶၼ်မၼ်းၼႆႉၼႃႇ။ ၶၼ်မၼ်းၵေႃႈၼႃႇ ၶႃႈတေသိုဝ်ႉ ၸၢမ်မၼ်း 7,800 ၼႆၵေႃႈလႆႈၼႃႇ။ 7,800 ဢဝ် 78,000 78,000 ယဝ်ႉၵေႃႈ ဢမွင်ႉၼႆႉ ႁဝ်းသႂ်ႇ ဢဝ်သႂ်ႇ BTC ၼႆႉၶႃႈၼေႃႈ။ ယွၼ်ႉပိူဝ်ႈမၼ်းတေလႆႈဢဝ်မႃးသႂ်ႇတူဝ်လဵဝ် ႁဝ်းတေသိုဝ်ႉလၢႆတေႃႇလႃႇၼႆၶႃႈၼေႃႈ။ ႁဝ်းတေသိုဝ်ႉ 6 တေႃႇလႃႇၼႆၶႃႈၼႃႇ။ 6 တေႃႇလႃႇ ယဝ်ႉၵေႃႈ မၼ်းတေမႃးၼႆၶႃႈၼႃႇ။ ၵႃႈၼႆႉ ႁဝ်းၵေႃႈတင်ႈ TP stop loss ယဝ်ႉၵေႃႈ take profit မၼ်းၵေႃႈလႆႈၶႃႈၼႃႇ။ ႁဝ်းတေဢၢၼ်ႇဢဝ်ၼမ်ႉယၢတ်ႇမၼ်းၵေႃႈ တေၶၢမ်ႇသုင်ၵၼ် ၵေႃႈမီးၵႃႈၼႆႉ ပေႃးဢမ်ႇၶႂ်ႈတင်ႈၵေႃႈလႆႈၶႃႈၼႃႇ။ ၵေႃႈ မၼ်းၸၢင်ႈ ၶႃႈတေဢမ်ႇတင်ႈယဝ်ႉ ယွၼ်ႉဝႃႈ ၶႃႈသိုဝ်ႉ ယိပ်းဝႆႉလၢႆလၢႆၶႃႈၼေႃႈ။ ၶႃႈဢမ်ႇသိုဝ်ႉၶၢႆ သိုဝ်ႉၶၢႆၶႃႈၼေႃႈ။ ၶႃႈတေသိုဝ်ႉ ယိပ်းဝႆႉ ပေႃးၶၼ်မၼ်းၶိုၼ်ႈသုင်သုင် ၶႃႈၵေႃႈၶၢႆၶႃႈၼေႃႈ။ တေႃႈလဵဝ် ၶၼ်မၼ်းတူၵ်းလႄႈ မၼ်းမႃးလီလႆႈၼမ်ႉယၢတ်ႇၼမ်ႉမၼ်းတွၼ်းမၼ်းယူႇ လၢမ်းၶႃႈလႆႈၸိူင်ႉၼႆၶႃႈၼေႃႈ။ ၶႃႈတေၶႃႈတဵမ်တင်ႈ TP လႄႈ SL မၼ်းယဝ်ႉၶႃႈၼႃႇ။ ၶႃႈတေသိုဝ်ႉၵမ်းသိုဝ်ႉၼႆႉ သိုဝ်ႉ 6 တေႃႇလႃႇၼႆႉ တေလႆႈယူႇမွၵ်ႈ 0.0008 BTC ၶႃႈၼႃႇ။ ၼႆႉတေတင်ႈဢေႃးတႃႇဝႆႉၵွၼ်ႇၶႃႈၼႃႇ။ တေႃႈလဵဝ် ၶၼ်မၼ်းၵေႃႈမီးယူႇ 78,900 ပၢႆၶႃႈၼႃႇ။ ၵႂႃႇမၼ်းၶၼ်မၼ်း 78,000 တဵမ် ၸင်ႇၵွႆႈသိုဝ်ႉၶႃႈၼႃႇ။ ၶႃႈထၢမ်ဝႃႈ 78,000 တဵမ်ၼႃႇ။ ဢူဝ်ႇၶေႇ ၼႆၶႃႈ ဢၵျၢင်ႉ 78,000 ယဝ်ႉၵေႃႈ သိုဝ်ႉပပ်ႉၼႆၶႃႈၼႃႇ ၼႆၶႃႈၼေႃႈ။ တဵၵ်းပၢႆ BTC ၼႆၶႃႈၼေႃႈ။ ပေႃးသိုဝ်ႉၵေႃႈ ပေႃးၶၢႆၼႆၵေႃႈ တဵၵ်းၼႆၶႃႈ။ တေႃႈလဵဝ်ၵေႃႈ တေၶၢႆ ၵေႃႈတေသိုဝ်ႉၶႃႈၼေႃႈ။ တဵၵ်းပပ်ႉ ဢူဝ်ႇၶေႇ ၼႆၶႃႈၼႃႇ။ ဢေႃးတႃႇၶိုၼ်ႈမႃးလႄႈၼႃႇ 78,000 ၼႆႉ ဢွၵ်ႇမႃးၼႆၶႃႈၼႃႇ။ ဢူဝ်ႇၶေႇ 5.46 USDT မၼ်းတေၵဵပ်းၵႃႈၶွတ်ႉမၼ်းၵႂႃႇဢိတ်းဢွတ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် မၼ်းသိုဝ်ႉလႆႈၵႃႈၼႆႉၶႃႈၼႃႇ။ တႄႉဝႃႈ ၶၼ်ဢၼ်ၶႃႈသိုဝ်ႉၼႆႉ မၼ်းလူင်းမႃးထိုင် 78,000 ယဝ်ႉၼႆ မၼ်းတေၵႃႈၼႆႉ မၼ်းတေဢေႃးတူဝ်ႇသိုဝ်ႉၵႂႃႇပဵၼ် BTC ၵမ်းလဵဝ်ၵၼ်ၼႃႇ။ မၼ်းၸႂ်ႈငိုၼ်းတေႃႇလႃႇၼႆၶႃႈၼႃႇ။ တေႃႈလဵဝ် ၶၼ်မၼ်း တႄႉၵေႃႈ တိုၵ်ႉၶိုၼ်ႈမႃးႁႅင်း ဢဝ်ဝႃႈမၼ်းလူင်းမႃး 78,000 ၼႆတႄႉၵေႃႈ ၵႃႈၼႆႉ မၼ်းသိုဝ်ႉလႆႈၵမ်းလဵဝ် ပဵၼ်ဢၼ်လဵပ်ႈလွႆးၵႂႃႇ ပဵၼ်ဢၼ်ယဝ်ႉတူဝ်ႈၵမ်းလဵဝ်ၼေႃႈ။ ဢူဝ်ႇၶေႇ ၼႆႉၵေႃႈပဵၼ်လၢႆးသိုဝ်ႉ BTC တီႈသပွတ်ႉၼႆၶႃႈၼႃႇ။ မႃးတီႈထရဵတ်ႉ ယဝ်ႉၵေႃႈ သပွတ်ႉၶႃႈၼႃႇ။ သိုဝ်ႉငၢႆႈငၢႆႈၶႃႈ။ ပေႃးၶႂ်ႈသိုဝ်ႉ P2P ၵေႃႈလႆႈယူႇၶႃႈၼႃႇ။ P2P ၵေႃႈလႆႈ သိုဝ်ႉတီႈသပွတ်ႉၵေႃႈလႆႈ ပေႃးသိုဝ်ႉတီႈသပွတ်ႉၼႆႉ မၼ်းငၢႆႈၵႂႃႇ ပေႃးမီး USDT ၼႆ သိုဝ်ႉငၢႆႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈၶႃႈ သိုဝ်ႉတီႈသပွတ်ႉ မၼ်းတင်းႁဝ်းသိုဝ်ႉ USDT တီႈ P2P ယဝ်ႉ ၸင်ႇၵွႆႈမႃးတီႈသပွတ်ႉၼႆႉ မႃးသိုဝ်ႉတီႈသပွတ်ႉၼႆႉ ၶႂ်ႈသိုဝ်ႉၵႂၢႆႇဢၼ်လႂ်ၵေႃႈ လႆႈမူတ်းၶႃႈၼႃႇ ပေႃးဝႃႈမီး USDT ၶႃႈၼႃႇ။ ဢူဝ်ႇၶေႇ လၢႆးသိုဝ်ႉမၼ်းၵေႃႈ ငၢႆႈငၢႆႈၸိူင်ႉၼႆၶႃႈ။ ပွင်ႇဝႃႈ ပီႈၼွင်ႉၶဝ်လႆႈပွင်ႇၸႂ်ၶႃႈၼႃႇ လၢႆးဢၼ်ၶႃႈႁဵတ်းၼႆႉၼႃႇ။ ပေႃးပွင်ႇၸႂ်ၼႆၵေႃႈ ၶွမ်းမႅၼ်ႉဝႆႉၵေႃႈလႆႈ မၼ်းတၢင်ႇထိုင်ဝႆႉၵေႃႈလႆႈၶႃႈၼႃႇ။ ၶႂ်ႈႁူႉလွင်ႈၸိူင်ႉႁိုဝ်ၵေႃႈ ၶွမ်းမႅၼ်ႉဝႆႉၵေႃႈၼႃႇ။ မႂ်ႇသုင်ၵၼ်တင်းသဵင်ႈၶႃႈၼေႃႈ။ ၼႆႉတႄႉၵေႃႈ တေမႃးလၢတ်ႈလွင်ႈလၢႆးသိုဝ်ႉ ၽိတ်းၶႂၢႆႇ ၵွႆးသေဢၼ်ၼၼ်ႉ ၼႂ်းသပွတ်ႉ ဢၼ်ၼႃႇ မႃးသိုဝ်ႉၼႂ်းသပွတ်ႉၼႆႉၶႃႈ။ ဢူဝ်ႇၶေႇ ၼႆႉသိုဝ်ႉၵူႇၵိူဝ်ႇၶႃႈၼေႃႈ။